መርሐባ ብኩም ሓይሳም ሙተቅብለትና፣ ምድል እንዴ አትሌና ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ናይ ዮም አክባር ለቀድም እግልኩም አሚን ሀይሌ። አዜ ሰልፍ ክሉ አርእስ አክባር። መሀረጃን ኤረትርዪን ስካን ስካንዲኔቭያ ማሌ እት ስቶክሆልም ከሰተ። ሳወ አሳስ ዐቦት ሸባባት ክምሰልታ ትሸርሐ። ሰብ መአሰሳት ሃይበት ክዳማት ሐጋዝ መሓደረት ተሀየበዮም። ሐዲስ ርኢስ ውዘራእ ብሪጣንያ መቃመት ሳድፉ ህሌት። ኢራን እብ ሰበብ ከሊጅ ሄርሙዝ ትትከሐድ ህሌት። ሐፋነት ሐጋይ እት አውሮጳ ትትክሄለም። ምነ አርእስ አክባር አዜ እት ተፋሲሉ። መሀረጃን ኤረትርዪን ስካን ስካንዲኔቭያ፣ ሰዋልፍ ኤረትርያ ዲብ ለትወቀለታ ወተዐወተ ዲበ ኢነት፣ ሰባት ዲብ ስሙድ እግል ዐማር እበ ትብል ስቅራት እብ ነያረት እግል መዳለ ዐማር ማሌ 25 ዩልዮ ዲብ መዲነት ስቶክሆልም እብ ጌምያይ ርኢስ አሰይድ የማነ ገብረአብ ትከሰተ። ዲባ ምን ለትፈናተ ድወል ስካንዲኔቭያ፣ መዳይን ሽዌደን ለመጽአው ብዝሓም መዋጥኒን ወመሳኒት ኤረትርያ ለሐድረው ዐደት፣ ርኢስ ለጅነት ዐያድ አሰይድ አለም ተክለገርጊስ፣ 21ይ መሀረጃን ዲብ መደት ዝክረት አወላይ ሰነት እትፋቅየት ሰላም ወምስንዮት ኤረትርያ ወኢትዮጵያ ወኢዮቤልዩ ፍዲ መትአሳስ ሳወ ወእስትምብረት ክድመት ወጠን ገብእ ሰበት ሀለ፣ ተርጀመት ፍንቲት ክምሰል ቡ እንዴ ሐበረ፣ አሰናይኩም ቤላ። ሳዋ አሳስ ናይላ ምዕልከ ሐያቶም ለመርሖ እባ ወዲብ ክድመት ወጠኖም ለህለው ሰብ ምህነት ክምሰልተ እት ነሻጣት ሽቅል ለህለው ሽባን መዲነት ከረን ሸርሐው። እት ሙስተሽፈ ከረን ናይ ዓም ሐኪም ነፈር 27 ደውረት ዶክተር ተክለዝጊ ተክለሰንበት፣ ነፈር 24 ደውረት ሸቀላይ ባንከት ተጃረት ወአብያት ከረን ባልዋይት ዓምር፣ ነፈር 27 ደውረት ሸቀላይ ጅሃዝ ዐማር ብና አቅሊም ዐንሰባ ኢንጂነር አሮን ምሕረተአብ፣ ነፈር 24 ደውረት ሸቀላይ ፈርዕ ውዛረት ዓፍየት ነጃት ዑመር፣ ወነፈር 21ይ ደውረት መስኡል መሕበር ሸባባት ወደረሰ ኤረትርያ ፈርዕ ከረን ሻብ ጀማል ወልዲት እግል ኤሬና ዲብ ሀበው ሐብሬ፣ ሳዋ ወሀለዮት ዐቦት ደውለት ለኢልትፈናተ ክምሰልቱ እንዴ ሸርሐው፣ ሳዋ ለአፍሬቱ ወለረቤቱ ሻብ ዮም እት ኩሉ መጃላት ዶር ዐባይ ለአገደ ክምሰል ሀለ ሐበረው። እሎም ዮም እብ ሳዋ እንዴ ሐልፈው እት ኩልያት ሐቆ ወተሐረው እብለ እቡ ደርሰው ከድሞ ለህለው ሸባብ፣ እለ አዜ ለህሌት መቅደረቶም እት ሳዋ እበ ረክበዋ ደማነት እት ርሕ ወከሃላት ክምሰልተ እንዴ ዘክረው፣ ርሖም ወዐዶም ዲብ ጠወሮት ክምሰል ህለው ሸርሐው። ሳዋ ገበይ ዐቦት ለትዋሌተ ለቤለው ሸባብ፣ በርናምጅ ክድመት ወጠን እብ በሸር ወምክ ታምም አዳም እግል ትግበእ ለሰዴከ ገበይ ራትዕ ክምሰልቱ አፍሀመው። እት ሐጋት እግል ሰብ መአሰሳት ሃይበት ክዳማት ነዳፈት ወሳፍየት መአሰሳቶም እንዴ አከደው፣ ዘባይን እብ ዋጅብ እግል ልትሐደሮ ለሰደ መሓደራት ዲብ ዮም 23 ዩልዮ ተሀየበ። ለእብ አንፋር መክተብ ሲያሐት እቅሊም ዐንሰባ ለተሀየበ መሓደራት፣ ዲብ አደቀቦት በቃዐት መአሰሳት መራቀበት ነዳፈት ወሰፋየት እዳረት አርዛቅ፣ አግቡይ ከብተ ዘባይን ወፍንጌ ሸቀለ ወሃይበት ሽቅል እግል ለህሌ ለቡ ዕላቃት ለከምክም ቱ። ዲብ ፈርዕ ውዛረት ሲያሐት እቅሊም ዐንሰበ መስኡል ድራሰት ወመታብዐት አርዛቅ ሲያሐት አሰይድ ፍስሐ ሀብቴ፣ ሰብ መአሰሳት ዲብ ሕድርነቶም ወአግቡይ ጽብጠት ዘባይኖም ሕሱራም፣ ነዳፈት መአሰሳቶም ወድዋሮም እብ ዋጅብ እንዴ ሐፍዘው መሰል ሰኔት እግል ልግብኦ አትፋቀደ። ርኢስ መሕበር ሃይበት ክዳመት እቅሊም ዐንሰበ አሰይድ ፍቅረየሱስ ብርሃኔ፣ አህዳፍ መሕበር ወራታቱ ሐቆ ሸርሐ፣ ሰብ መአሰሳት ምስለ ከሶም ጀህት እንዴ ተዓወነው ሕድርኖት ሰኔት እግል ለአክዶ ትፋነ። እለ መስል መሓደራት ዲብ ምዴርያት ዔለበርዕድ ከረን ወዐተከሌዛን ተሀየበ። ፈርዕ ውዛረት ዓፍየት አቅሊም ምግብ፣ እብ መናሰበትለ ምን ዮም 24 እስክ 31 ዩልዮ ለገብእ ሳምን መራቀበት ሕማም ጥጋዕ፣ ዲብ ራቀቦት ሕማም ዐደዮ እብ ዓመት ጥጋዕ ህዬ ፍንቲት ለረከዘ አትፋዝዖት ገብአ። ለበርናምጅ እግል ልትበገስ ዲብ ዮም 25 ዩልዮ ምስል ወካይል ሸዐብ ዲብ ምዴርየት ሰራጀቃ ዲበ ገብአ ህድግ፣ መስኡል አትፋዝዖት ወሐብሬ አሰይድ ሀብቴ ገብረመስቀል ዲበ አስመዐ ከሊመት፣ ሕማም ጥጋዕ ዲብ ራቀቦት ሸዐብ ራክቡ ለህለ ፈህም፣ ዲብ ራቀቦት ብዕድ ለለዐደ ወለኢለዐደ ሕማም እግል ለአተላለ ዶር መስኡሊን እዳራት ደዋይሕ እግል ልዕቤ አትፋቀደ። መሓደረት ለህበ መስኡል መታብዐት ሕማም ጥጋዕ አሰይድ መለስ ገብረየሱስ እብ ጀህቱ፣ ዲብ ዐድና እትሊ ወክድ እሊ ሕማም ጥጋዕ ዲብ በደረት ደረጀት ክሩይ ምንመ ህለ፣ እብ ሸክል ገሽለት እግል ኢሊጊስ ወካይል ዓፍየት ደገጊት መታብዐት እግል ሊደው ትላከ። ለበዝሕ ሕማማት እብ ነዳፈት ድዋር እግል ልሸነክ ለቀድር ቱ እንዴ ቤለ፣ መስኡል ውሕደት ነዳፈት ዓፍየት ድዋር አሰይድ አብርሃም በላይ፣ ዲብ ሰነት 2008 እበ አንበተት መዕያ ለአሳሳ ነዳፈት ድዋር፣ ዲብ ደገጊት አቅሊም ምግብ ዝያድ 26 እልፍ ዓይላት መትናፈዐት ሙስተረሐት ጋብአት ክምሰል ህለያ እንዴ ሐበረ፣ ደገጊት በለዛ፣ ዐዲ ሀከፋ፣ ዳዕሮ ቃውሎስ፣ ዐዲ በኻዃይ ወዐዲ ንፋስ አሰረን እግል ልትለያ እግል ልትከደም ክምሰል ወጅብ ሸርሐ። መርከዝ ሸትል ምዴርየት ሰንዓፌ ዲብ አዳለዮ ሸትል ወሰርገል ፊራሮ ገማል ለአዳለዩ 150 እልፍ ሸትል ለትፈናተ ዕጨይ እግል ልትሸተል ልትዋዛዕ ህለ። በዐል መቅደረት ዕጨይ ወሐይዋናት ከደን አሰይድ ግርማይ ስዩም ዲብ ሀበየ ሐብሬ፣ ለመርከዝ ሸትል ዲብ ወራታት ገማል ዶር ዐቢ ቀድም ክም ሀለ እንዴ ሐበረ፣ ዮም ዓመት ምነ አዳለ 150 እልፍ ሸትል፣ ለ100 እልፍ ዲብ ቀጠር ወአድብር ዕሩቅ፣ ሐድ 50 እልፍ ህዬ ዲብ ሐረት መአሰሳት ሕኩመት፣ አካናት ዕባደት፣ ሸዋርዕ ወአብያት ሰከን እግል ልሸተል እንቡት ክምሰል ሀለ ሸርሐ። ለዱሉይ ለሀለ ሸትል፣ ቀይሕ ወጸዕዳ ቀላሚጦስ፣ ኒም፣ ፈርፈር፣ ነረድ፣ አንጀበ ወብዕድ ክምሰል ከምክም ለሐበረ አሰይድ ግርማይ፣ ምን መአንበት ወርሕ ዩልዮ እንዴ አንበተ እብ መሻረከት ሸዐብ ልሸተል ክም ሀለ ተአመረ። ሐድ 30 ሰነት ዲበ መርከዝ ሸትል ለሸቀ አሰይድ ታደሰ ተወልደብርሃን፣ እሊ ሰዋልፍ ሽቅል ለለአሰብቅ ምህም ፊራሮ አተላላዩ እንዴ ተአከደ፣ ሸትል ሰበት ለአደምን፣ ሸትል ለልሸተል እቱ አካናት እግል ልደረስ ወክም ትሸተለ ህዬ መታብዐት እግል ትግበእ እቱ ትፋነ። እብ 20 ሸቀላይ ለሸቀ መርከዝ ሸትል ምዴርየት ሰንዓፌ፣ ክል ሰነት ምን 100 እልፍ እስክ 150 እልፍ ሸትል እንዴ አዳለ ዲብ ክሉ እዳራት ደዋይሕ ወዝዕ። ዲብ ምዴርየት ኦሮና ሸዐብ፣ ደረሰ ወአንፋር ቅዋት ድፋዕ ለሻረከው እታ፣ ዲብ ሕፍዘት ማይ ወትርበት ለረከዘት ኬወት ሰርገለት። ለበርናመጅ ሸትል ሽቅየት አክረት ወአሽረዐት ለከምክም ዲብ ገብእ፣ እብ ዓመት ሐድ 5 እልፍ ሸትል ክምሰል ሸተለ ወኪል መክተብ ውዛረት ሐርስ ዲበ ምዴርየት ሻብ መብራህቶም መዝገቤ ሐበረ። እምበል እሊ፣ 1600 ኪሎ ሜትር አክረት ክምሰል ሸቀ አብርሀ። ሓይሳም ሙተቀብላትና፣ አዜ ለንትዐዴ ዲቡ አክባር ካርጅ ቱ። ርኢስ ውዘራእ ብሪጣንያ ቦሪስ ጆንሰን፣ ፈጊር ዐዱ ምን እትሓድ አውሮጳ እበ ከስስ እትፋቅየት ሐዳስ እግል ትግባእ ለቀደመዩ ይማም፣ ምን ናይ አውሮጳ ሲያሲይን መቃወመት ሳድፉ ክምሰል ህሌት ልትሀደግ ሀለ። አግደ በዐል ህድግ እትሓድ አውሮጳ ዲብ ቀድየት ፈጊር ብሪጣንያ ሚቸል ባርነር ዲብ ሀበዩ ሸርሕ፣ ርኢስ ውዘራእ ጆንሰን ለቀደመዩ ይማም ከብቴ ለአለቡ ጠለብ ቱ እት ልብል ነክረዩ። ርኢስ መፈወድየት እትሓድ አውሮጳ ጆን ክላውድ ጃንከር እብ ጀህቱ፣ እብ ሰበት ፈጊር ብሪጣንያ ምን እትሓድ አውሮጳ እብ ርኢስ ውዘራእ ጆንሰን ለትቀደመ ጠለብ ነክረዩ። ቦሪስ ጆንሰን ርኢስ ውዘራእ እንዴ ገብአ ሐቆ ተሐረ፣ ዲብ ምጅልስ ዐዱ እተ አስመዐ ከሊመት ብሪጣንያ ምን እትሓድ አውሮጳ እግል ትፍገር ክምሰልቱ ክምሰል ሸርሐመ ልትፈቀድ። ኢራን እብ ከሊጅ ህርሙዝ ተሐልፍ ለዐለት መርከብ ሐቆ ከርዐት ለመዋዲት ምን ቀርሰነት ክም ኢትፈንትዩ ሻርሕ ለጸንሐት ብሪጣንያ፣ ምን ማሌ 25 ዩልዮ እንዴ አንበተት እብ ከሊጅ ለለሐልፈ መራክብ ሽሕነት እብ መራክብ ሐርብ እንዴ ተለያ እግል ተዐድየን ክምሰል አንበተት ሸርሐ። ሕኩመት ብሪጣንያ ለባቱ አርዛቅ መቅደረት አዳም ቅዋት በሐር ሕዱድ ሰበት ቱ፣ እብ አህምየት ስትራቴጅየት ወእቅትሳድ ለቡ ከሊጅ ህርሙዝ ለለሐልፍ መራክብ ምን ቀርሰነት ኢራን እግል ትዳፍዕ፣ እትሓድ አውሮጳ ቅዋት በሐር እግል ተአስስ ይማም ክምሰል ቀደመት ልትፈቀድ። እበ ልትነሰእ ለህለ ምስዳራት ፍንጌ ኢራን ወድወል ምውዳቅ ጸሓይ መሻክል ዐስከርየት እግል ልትከለቅ ክምሰል ቀድር ሰብ መቅደረት ለመጃል ሸርሕ ህለው። ዲብ ቃረት አውሮጳ እትሊ ሒን ሐጋይ ሱዱፍት ለህሌት ሐፋነት ድቅብት ለባ ሐለት ጀው፣ ዲብ ወራታት መዋጥኒን ተእሲር እኩይ ዋይደት ክምሰል ህሌት ተሐበረ ከህለ። ዲብ ዮም 25 ዩልዮ እት መዲነት ፓሪስ 42.6 ዲግሪ ሴንቲግሬድ ደረጀት ሐፋነት ክምሰል ሰጀለት ለሐበረው ውሕዳት መታብዐት ሜትሮሎጂ እለ ትወቀለ ክምሰልቱ ሸርሐው። ማሌ 25 ዩልዮ ዲብ ተእሪክ መዲነት ለንደን ካልአይት ለትወቀለት ደረጀት ሐፋነት ለሰጀለት አምዕል እንዴ ገብአት ስጅልት ህሌት። ሆላንዳ ወጀርመንመ እብ ሐፋነት ድቅብት ድምዓት ህለያ። እብ አሳስላ ውሕዳት መታብዐት ሜትሮሎጂ ለሐፋነት ድቅብት ለመጽእ ሳምኖታትመ እግል አተላሌ ክምሰል ቀድር ለልሐብር አዋይን ሐለት ጀው ክምሰል ሀለ ሻርሓም ህለው። ከገድም ሓይሳም ሙታብላትና መታብዓትኩም ዲብ ነሐምድ ለእግል ዮም እዱልያም ለዐልነ አክባር ዲብ ልታም ሀላ ወደሐን መየው።